มาตาสุดหูเลิมูนี้เดพานี่อพเลบออาทอดอบวากะโตฮิลิอกลูอบวามูกะเมเดพาบาตากวากะปาออเลโกมูนี้เดอดาลูออลูออตะตะดอกะดุกะดิดาเลบวายบรีโพอลูลอดอบวาตะซิกิกะนี่โกผูอพเลบอวอมูดอซิเวดาปะเลตะดาปะเวยัวอกลิกะทาดอมาตาออจาออจานี่ตะกีตะบาบามาตาดิเนดอတော့ပွေသည်ကွာနွေးကလည်းအပါတာဦးအသလည်းအွေတော့ပွေဝဲတော့တာစောဆွီတော့တာကူသေးကူပါလေတိကလာနေခွေထဒီတော့ဘကပါထော်အော်လေတာမာကြီးအခုတကေမိမိပွေတာဤဘကပါထိကပါတာတော့မာတာအကလူကထာအတာမာတတိခေါ်လောတော့တာကတူနီမပွားကောမူအသတော့ခွေထဘွားပွေဝဲတော့တာနာတော့တာစောဆွီစောစတိဖာတော့စောဖီလီပုတော့စောပရာခေါ်ဒေါ်စောနီကာနိုဒေါ်စောတီမိုဒေါ်စောပါမီနာဒေါ်ဘလာအန်ဝဲလာဘွာယူဒါဖိုလူလာဘွာအာတီအော့ဖိုတကစောနီကလာတေတဖာဒေါ်ပါလောလောဘွာတာမဖိုတဖာမေညာဒေါ်အဝဲတီပါထုကဖာဒေါ်ပါအဆူလောလူလောဒေါ်ယောအကလူအကထာဟူထောသားလောဒေါ်အပလေဘောအာထောအာကလေလောယေရုရှလေဘူးဒေါ်ဘွာလူဒါတို့ဝောမူဖတ်တို့စုကေနာကေဝဲလောဒေါ်စောစတိဖာလောပွေဒေါ်တာဆူဒနာဒေါ်တာဆူတာကမောဒေါ်မာတာလောလူလောလာဒေါ်တာပနောလောလာဖတ်တူလောဘွားကိုမူကလာလောဒေါ်ဘွားပါခါတော့ဘူးဘလောကိုဝဲလောဘွားလီဗီတီဖိုဒေါ်ဘွားကူရီနီဖိုဒေါ်ဘွားအလစ်ဆန်ဒရီဖိုဒေါ်ဘွားကီလီကီဖိုဒေါ်ဘွားအာစီဖိုတေတဖာမူနေဝဲဆွတ်ထတော့တက်လို့ခိုးလို့တာတော့စောစတိဖာလောဒေါ်အဝဲတီထရောဆွတ်တာကူသေးဒေါ်တလေအကတူဝဲလောအော်နီတသေးပါဒူနူတဆူဝဲတိမခုသူဘွားဥတလေအစီဝဲတာပနာဟုအကတူတူတူဆောမိုရှေတော့ယွာလောဒေါ်တစာထောဘွားကောမူဒေါ်ဘွားသူကိတဘွားဒေါ်ဘွားကွဲလီတီတဖာခီဒေါ်ဟဲခောဆူအိုဒေါ်ဟိခါအောဒေါ်ဆွေအဆူဘွားတဘွားတာဥဖူဒေါ်ပါလောဘွားဥတကပလီကပလာတဖာလေအစီဝဲတာဘွားတကဤတဆူတေပါတော့ကတောဒူဒွေတာအလောဆောဆွီဤဒေါ်တာတိုတာတော်လောအဂီဒီပနာဟုအစီလပွားနစာရီပူယေရှုတရာဤကမဟာဝတာအလောဤဒေါ်ကလဲလိုအလူအလာလောဆောမူရှိဟီလောပွားလောဒေါ်ကရေပွားစင်တော်လောကွာတာပွားတာအဖို့အဘူးတဖာနီကွာတီအောဒေါ်တီအမေလောကလောမူခိုကလူတကားအမေလော